ହଁ। କାଣା ହେଇଗଲା? ହଁ। ଇ ଗୀତ କିଏ ଲେଖୁଛେ ହୋ ଭାଇ? କିଏ? କି ତୁମେ ଝୁମରା ସୁରେ ଲେଖିଛ ହେଟା? ହଁ, ହଁ। ହାଁ? ହଁ। ଜନମ ଯେତେବେଲେ ମାତା ଗର୍ଭୁ ହେଲୁ, କୁଆଁ କୁଆଁ ବଏଲୁ, କୁଆଁ କୁଆଁ ବଏଲୁ। କାଣା ବୋଲୁଥିଲା ହୋ? ଛୁଆ କଥା କହି ପାରଲା ନ ଯେ ବୋଲୁଛେ। ହଁ। ଓ ଭାଇ, ହଁ। କୁଆଁ କୁଆଁ କାନ୍ଦଲୁ ବୋଲତି ତ। ହଁ। କୁଆଁ କୁଆଁ ବଏଲୁ। ତାବୋ ଆମର ବାବଲି ବାହାକ ଗାଉଥିଲା। ହଁ। ଏଛେନିକା। ହଁ। ସିଆଡୁ ଗାଇଛେ ବେଲେ ତୁଇ ବି ପଦେ ନାଇଁ ଶୁନାବୁ କାଏଁ? ହଁ। ମୁଇଁ ହେଥିର୍ ଲାଗି କହେସି, ପହଲା ପାଠ ସାଠ ଦୁଇ ଅକ୍ଷର ପଢ଼ ବୋ ବୋଲସି। ହଁ। ମୃଦଙ୍ଗ ହେ କି ମୁଦଙ୍ଗ ହେ ହୋ? ହଁ। ହଁ, ତୁମର ବିଚାର। ହୋ। ହଁ। ପ୍ରଣମ୍ୟ, ହଁ। ପ୍ରଣମ୍ୟ, ପ୍ରଣମ୍ୟ କରୁଛେ ସେନ ନା, ବୋ କାଣା ଅଛି ସେଟା? ହଁ। ତୋତେ ପହଲା ପାଠ ସାଠ ଟିକେ ପଢ଼ ବୋଲସି ମୁଇଁ। ହଁ। କାଁ ବୋଲଛେ ଜାନଛୁ? କାଁ ବୋଲଛେ? ମୋର୍ ଭାଇ ରେ, ପାଠ ସାଠ ପଢ଼ ରେ। ଆଚ୍ଛା। ମୋର୍ ଭାଇ ରେ, ପାଠ ସାଠ ପଢ଼ ରେ। ନାଇଁ ପଢ଼ଲେ ତୁଇ ଖାଲି ଛେଲ୍ ଗାଏ ଚରାବୁ ରେ। ହଁ। ନାଇଁ ପଢ଼ଲେ ତୁଇ ଖାଲି ଛେଲ୍ ଗାଏ ଚରାବୁ ରେ। ହଁ। ତୋର୍ ଯେହେତୁ ଗୁଟେ ମୁଇଁ ଭାଇଟେ, ହଁ। ତୋତେ ମୁଇଁ କାଣା ଖରାପ କଥା କହେମି? ହଁ। ଭଲର୍ କଥା କହୁଛେଁ ମୁଇଁ ରେ, ଭଲର୍ କଥା କହୁଛେଁ ମୁଇଁ ରେ। ହଁ। ନାଇଁ ପଢ଼ଲେ ତାମିଲନାଡୁ ଦାଦନ ଖଟି ଯିବୁ ରେ। ହଁ। ନାଇଁ ପଢ଼ଲେ ତାମିଲନାଡୁ ଦାଦନ ଖଟି ଯିବୁ ରେ। ଇଟା କେନ୍ତା ଲାଗଲା? ହଁ। କାନା ହେଇଗଲା ସୁନୀଲ କେଲେ, କାନା ହେଇଗଲା। ତତେ ପଛେ ବତାମି ମତେ କାଣା ହେଇଛେ। ଏ ପିଲା। ମହରା, ମହରା ରେ, ଇନୁ ଗଲେ ଜଲଦି ଖାଇଦେବୁ। ତୋର ଭାଇଟେ ନୁହେଁ କାଁ? क्या बात, क्या बात! ତାକେ ଭାଇ ବୋଲବୁ କାଁ? ଦଦା ବଲ, ଦଦା ବଲ। ହଁ। ମହରା, ହଁ। ମହରା ରେ। ଆରେ ମୂଳ ଛାଡ଼ି ଯଦି ଡାଳକୁ ଧରିବୁ, ଲକ୍ଷ ତୋର ଯିବ ହଜି। ଡାଳ ଭାଙ୍ଗିଗଲେ କଚଡ଼ା ଖାଇବୁ। ହଁ, ହଁ। ହଁ, ହଁ। ଆରେ ମୂଳ ନ ପାଇବୁ ଖୋଜି। ହେ! ହେ! ବାବୁରେ, ଆମର ଅରୁଣ ଭାଇ ଆଜ୍ଞା, ଅଧା ଘଣ୍ଟା ଭିତରୁ 15 କି 17 ମିନିଟ ଖାଲି ମୋର୍ ଅଁଟା ହଲାକେ ବାଉନିଲେ। ହଁ। ଭାଇ, ଅଁଟା ଗୁଟେ ହଲାବାର ଜିନିଷ ହେ। ହଁ। କୀର୍ତ୍ତନ କରୁଛୁ, ହଁ। ନାଚୁଛୁ ବୋଲିକିରି ଅଁଟା ଟିକେ ହଲେଇ ଦେଲି। ହଁ। କାଏ ଅପରାଧରେ କଲି ହୋ ଭାଇ? ହଁ। ଓ ଭାଇ। ହଁ। କିନ୍ତୁ ଗାହକ ଅଁଟା କେତେବେଲେ ହଲାସି? ହଁ। ପହଲା ଗାହକ ଗୀତ ଗାଇଲା ବେଲେ ତାର କଣ୍ଠକେ ହଲେଇ ପାରୁଥିଲେ ଯେ ଅଁଟା ହଲା। ହଲାସି। ଗୀତ ପଦକ କେନ୍ତା ଲାଗୁଛେ ଭାଇ? ହଁ। ଭୁଖେ ଖିର୍ ଲାଲା ବାଗିର ଗୀତ ଗାଉଛ। ହଁ। ବାବୁରେ! ହଁ। ଦିନେ ଆଜ୍ଞା, ହଁ। ମଗଶିର ମାସ ଦେଖବେ, ହଁ। ପ୍ରତି ଘରେ ଘରେ, ହଁ। ଲକ୍ଷ୍ମୀ ପୁରାଣ ପଢା ହେସି। ହଁ। ବୁଝଲୁ କି ନି? ହଁ। ଆର୍ ଲକ୍ଷ୍ମୀ ପୁରାଣରେ, ହଁ। ଆମର ମା ମାଉସୀ ମାନେ ବି ପଢିଥିବେ, ଆପଣ ମାନେ ବି ଜାନିଥିବେ। ହଁ। ଯେ ଦୁହି ଭାଇ ଲକ୍ଷ୍ମୀଙ୍କର ଅଭିଶାପ ପାଇକିରି, ହଁ। ଖାଇବାର ଲାଗି ନାଇଁ ପା। ହଁ। ଇ ସମିଆତି, ହଁ। ଲକ୍ଷ୍ମୀଙ୍କର ମାୟାରେ, ହଁ। ଦୁଇ ଭାଇ ଯାଇକିରି ଚୁଇଲ ଫୁକସନ୍। ହଁ। ରାନ୍ଧବାର ଉପାୟ କରସନ୍ ଅନ୍ନ। ହଁ। ଇ ସମିଆତି, ହଁ। ଯେତେ ଫୁକଲେ ଜୁଏ ନାଇଁ ଜଲେ। ହଁ। ବଡ ଭାଇ କହୁଛେ ସାନ ଭାଇକେ। ହଁ। ଭାଇ, ଆମେ ତମକୁ ନାଇଁ କହେବା। ହଁ। ବଡ ଭାଇ କହୁଛେ ସାନ ଭାଇକେ। ହଁ। କାଁ ବୋଲିକିରି? ହଁ। ଆରେ ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ। ଆରେ ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ। ହାୟ ରେ ଅନ୍ଧୁଆ ମୁହାଁ। ହଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ। ହାୟ ରେ ଅନ୍ଧୁଆ ମୁହାଁ। ଓ ଭାଇ, ହଁ। କୀର୍ତ୍ତନ କରବ, ହଁ। ଭାବ ଦେଇକିରି କୀର୍ତ୍ତନ। ଟେନସନ କର। ହଁ। ତୁମେ ଯେନ୍ ଗୀତ ମାନେ ଗାଇଛ, ହଁ। ସବୁ ମୁଇଁ ମନେ ରଖିଛେଁ। ହଁ। ଆର୍ ତୁମର ଆକ୍ସନ ବି ଗୁଟା ଗୁଟା କରି ତୁମକୁ ବତାମି, ଟିକେ ଖାଲି ଦମ ଧର। ହଁ। ଗୀତ କାଣା? ହଁ। ଆର୍ ମୋର ଭାଇର ଆକ୍ସନ କାଣା? ହଁ। ହଁ। ହଁ, ମୁଇଁ ଜାନିଥିଲି ଯେ ଆଜ୍ଞା ପଣକି ଟଲିଆ ମୋର ଭାଇ। ହଁ। ରାମଟିଙ୍ଗାଲୁ ଗାହକ ବୋଲି ଜାନିଥିଲି, ସଭେ ଜାନିଛନ୍। ହଁ। ଆଜ୍ ପହଲା ଜାନଲି ଇଟା ଗୁଟେ ମୂର୍ଖ ଗାୟକ ବୋଲିକିରି। ହଁ। ଓ ଭାଇ, ହଁ। ତୁମେ ନାଇଁ ଦେଖି ବୋଲି ଆମେରିକା ନାଇଁ ନ କେଁ? ହଁ। ଶିବଙ୍କର ତିନି ପୁରୁଷର ନାଁ ଅଛେ। ଅଛେ। ହେଲେ ତୁମେ ସେତକି ଦୂର ନୁହେଁ ଯ। ନୁହେଁ ଯ। ଏ ପିଲା, ହଁ। କାଁ ବୋଲଛେ? ହଁ। ଆରେ ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ଆରେ ଅଣ୍ଡୁଆ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ଆରେ ଅଣ୍ଡୁଆ। ଓ, ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ଆରେ ଅଣ୍ଡୁଆ। ବାବୁରେ, କାଁ ବୋଲୁଛନ୍ ବଳରାମ? ହଁ। ଆରେ ଭୁକେ ପୁଟା ଜଲି ଯାଉଛେ, ଯେତେ ଫୁକଲେ ନାଇଁ ଜଲୁଛେ। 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 କାଁ ବୋଲୁଛେ? କାଁ ବୋଲୁଛେ? ଆରେ ଯେତେ ଫୁକୁଥିଲେ ଖାଲି ବାହାରୁଅଛେ ଧୁଆଁ ରେ। ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ହଁ, ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ହଁ, ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ଏ ହେ! ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ହଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ହଁ। ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ହଁ। ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ହଁ। ରାନ୍ଧି ନାଇଁ ଜାନି ତୁଇ ହେଲୁ ରନ୍ଧନିଆ ରେ, ହାୟ ରେ ଅନ୍ଧୁଆ ମୁହାଁ। ଇଟା ସେଟା। ହାୟ ରେ ଅନ୍ଧୁଆ ମୁହାଁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ହଁ। ଆମର ଭାଇ କାଣା ହେଇଗଲା ଗୀତ ଗାଇଲେ। ହଁ, ହଁ। ଜଣେ ଭାଇ ସିଆଡୁ ପୁରସ୍କାର ଦେଲେ। ହଁ, ହଁ। କାଣା ହେଇଗଲା। ହଁ। ଇ ଗୀତ କିଏ ଲେଖୁଛେ ହୋ ଭାଇ? କିଏ? କି ତୁମେ ଝୁମରା ସୁରେ ଲେଖିଛ ହେଟା? ହଁ, ହଁ। ହାଁ? ହଁ। ଜନମ ଯେତେବେଲେ ମାତା ଗର୍ଭୁ ହେଲୁ, କୁଆଁ କୁଆଁ ବଏଲୁ, କୁଆଁ କୁଆଁ ବଏଲୁ। କାଣା ବୋଲୁଥିଲା ହୋ? ଛୁଆ କଥା କହି ପାରଲା ନ ଯେ ବୋଲୁଛେ। ହଁ, ହଁ। ଓ ଭାଇ, ହଁ। କୁଆଁ କୁଆଁ କାନ୍ଦଲୁ ବୋଲତି ତ। ହଁ। କୁଆଁ କୁଆଁ ବଏଲୁ। ତାରପରେ 2 ନମ୍ବର ପଦ। ହଁ, ହଁ। କଲି ଯୁଗେ ପାଚିଲା ବାଲେ ନଡ଼ିଆ ତେଲ ନାଇଁ ଲଗାଲୁ, ସବୁ ଭୁଲି ଗଲୁ ମନୁଆ ରେ, ସବୁ ଭୁଲି ଗଲୁ। ଦେଖ ତ ଏଟା ଗୀତ। ହଁ। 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 ଏ ପିଲା, ବାବୁରେ, ଗୁଟେ ଗୁଟେ ଗୀତ ଦେମା। ହଁ। ଆମର ଭାଇମାନେ ଅନୁରୋଧ କରିଛନ୍। ହଁ, ହଁ। ତାରପରେ ଆସବା କଥା ମାନେ। ହଁ। ଭକ୍ତ କହୁଛେ। ହଁ। କାଁ ବୋଲିକିରି? କାଁ ବୋଲି? ହୋ ବଂଶୀ ବାଲେ କହ୍ନୈୟା ମୋରେ, ବଂଶୀ ବାଲେ କହ୍ନୈୟା ମୋରେ, ବଂଶୀ ବାଲେ କହ୍ନୈୟା ମୋରେ, ବଂଶୀ ବାଲେ କହ୍ନୈୟା ମୋରେ। କୃଷ୍ଣ, ହଁ। ହେ କେଶବ, ହଁ। ହେ ମୋର୍ ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ମୋର୍ ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ଆଚ୍ଛା। ମୋର୍ ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ଇଥିରେ ଗୁଟେ ଚଟନି ଅଛେ ଗୁରୁ। କାଣା ବୋ? ଆମର୍ ବାବଲି ବାହାକ ଗାଉଥିଲା। ହଁ। ଏଛେନି କା? ହଁ। ସିଆଡୁ ଗାଇଛେ ବେଲେ ତୁଇ ବି ପଦେ ନାଇଁ ଶୁନାବୁ କାଏଁ? ହଁ। ମୁଇଁ ହେଥିର୍ ଲାଗି କହେସି, ପହଲା ପାଠ ସାଠ ଦୁଇ ଅକ୍ଷର ପଢ଼ ବୋ ବୋଲସି। ହଁ। ମୃଦଙ୍ଗ ହେ କି ମୁଦଙ୍ଗ ହେ ହୋ? ହଁ। ହଁ, ତୁମର ବିଚାର। ହୋ, ହୋ। ହଁ। ପ୍ରଣମ୍ୟ, ହଁ। ପ୍ରଣମ୍ୟ, ପ୍ରଣମ୍ୟ କରୁଛେ ସେନ ନା ବୋ, କାଣା ଅଛି ସେଟା? ହଁ। ତୋତେ ପହଲା ପାଠ ସାଠ ଟିକେ ପଢ଼ ବୋଲଛେ ମୁଇଁ। ହଁ। କାଁ ବୋଲଛେ ଜାନଛୁ? କାଁ ବୋଲଛେ? ମୋର୍ ଭାଇ ରେ, ପାଠ ସାଠ ପଢ଼ ରେ। ଆଚ୍ଛା। ମୋର୍ ଭାଇ ରେ, ପାଠ ସାଠ ପଢ଼ ରେ। ନାଇଁ ପଢ଼ଲେ ତୁଇ ଖାଲି ଛେଲ୍ ଗାଏ ଚରାବୁ ରେ। ହଁ। ନାଇଁ ପଢ଼ଲେ ତୁଇ ଖାଲି ଛେଲ୍ ଗାଏ ଚରାବୁ ରେ। ହଁ। ତୋର୍ ଯେହେତୁ ଗୁଟେ ମୁଇଁ ଭାଇଟେ, ହଁ। ତୋତେ ମୁଇଁ କାଣା ଖରାପ କଥା କହେମି? ହଁ। ଭଲର୍ କଥା କହୁଛେଁ ମୁଇଁ ରେ, ଭଲର୍ କଥା କହୁଛେଁ ମୁଇଁ ରେ। ହଁ। ନାଇଁ ପଢ଼ଲେ ତାମିଲନାଡୁ ଦାଦନ ଖଟି ଯିବୁ ରେ। ହଁ। ନାଇଁ ପଢ଼ଲେ ତାମିଲନାଡୁ ଦାଦନ ଖଟି ଯିବୁ ରେ। ଇଟା କେନ୍ତା ଲାଗଲା? ହଁ। କାନା ହେଇଗଲା ଚୁନିଲ କେଲେ, କାନା ହେଇଗଲା। ତୋତେ ପଛେ ବତାମି ମତେ କାଣା ହେଇଛେ ଯେ। ଏ ପିଲା, ଭକ୍ତ କାଁ ବୋଲଛେ? ବଂଶୀ ବାଲେ କନ୍ହୈୟା ମୋରେ, ବଂଶୀ ବାଲେ କନ୍ହୈୟା ମୋରେ, ବଂଶୀ ବାଲେ କନ୍ହୈୟା ମୋରେ, ବଂଶୀ ବାଲେ କନ୍ହୈୟା ମୋରେ। ହେ କୃଷ୍ଣ, ହେ କେଶବ, ହେ ମୋର୍ ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ମୋର୍ ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ମୋର୍ ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ଭାଇ, ତମକୁ କେତେ ଥର ମୁଇଁ କହେମି, ହଁ। ଭାଷାରେ ଶାଳୀନତା ଦରକାର। ହଁ। ତୁମର ଠିଆ ହେବାର ଥି ଶାଳୀନତା ଦରକାର। ହଁ। ମୋର୍ ପଡ଼କିଟଲିଆ ଭାଇ ଆଜ୍ଞା ଦେଖବେ ପେଣ୍ଡାଲ ଥି। ହଁ। ଯେତେବେଲେ ଚାଲଲେ ବି, ହଁ। ସବୁବେଲେ। ହଁ। ହଁ ପିଲେ। ଏ ପିଲେ। ଗାନା ହବ। ଏଛେନ୍ ଗୁଟେ ଗୀତଟେ ଗାଉଥିଲ ଭାଇ। ହଁ। ସମ୍ବଲପୁରୀ ଗୀତଟେ। ହଁ। ସେ ଗୀତର ଅନ୍ତରା କେନ୍ତା ଥିଲା? ହଁ। ହେଁ? ଏ ମାତା ଗର୍ଭରୁ କଥା ଦେଇ ଜନମ ହେଲୁ। ମନ କହୁଛେ, ହଁ। ତୁଇ ମାତାର ଗର୍ଭରେ, ହଁ। ପ୍ରତିଜ୍ଞା କରିକିରି ଜନ୍ମ ହେଇଛୁ। ହେଇଛୁ। ମୋର୍ ଭାଇ, ହଁ। ନାଚି ଏଥି କେନ୍ତା ଆକ୍ସନ ହଉଥିଲା ଭାଇ? ହଁ। ବସିକିରି ମୁଇଁ ସବୁ ଦେଖୁଥିଲି। କେନ୍ତା ହଉଥିଲା? ଏ ପିଲା, ରହିତା ଟିକେ, ଲକ୍ଷ୍ମୀ ଆଉଛନ୍। ହଁ, ହଁ। ବାବୁରେ, ହଁ। ଭଗବାନ ଭାଇଙ୍କର ମଙ୍ଗଳ ବିସ୍ତାର କରନ୍ତୁ, ବୁଲାନ୍ତୁ ଗୋପାଳ। ହରି ବୋଲ। ମୋର୍ ଅରୁଣ ଭାଇ କାଁ ବୋଇଲେ? ହଁ। ହେ ପିଲାମାନେ, ହେ ପିଲାମାନେ। ରେଡି ହେଇଯାଅ। ହଁ। ମଜରା ଥୁଇକିରି। ହଁ। ହେ ମାତା ଗର୍ଭରୁ ଜନ୍ମ ହେ, ଏକ, ଦୁଇ, ତିନି, ଚାରି। ଇଟା କାଣା ହୋ? ହେତାକେ ଟଙ୍ଗିଆ ଧରିକି ଟାକିଥିଲ କେ ହାନବାର ଲାଗି? ହଁ। ଇଟା ଆକ୍ସନ ହେ? ହଁ। ତୁମେ କେତେବେଲେ କେନ୍ ଆକ୍ସନ କରବ? ହଁ। ତୁମର ଗୀତର ରସ ଜାନିକିରି ଆକ୍ସନ ଦେବ। ହଁ। ସବୁବେଲେ ବୀର ରସ ହଉଛେ। ହଁ। ଏ ପିଲା, ଭକ୍ତ କାଁ ବୋଲଛେ? ହଁ। ବଂଶୀ ବାଲେ କନ୍ହୈୟା ମୋରେ, ବଂଶୀ ବାଲେ କନ୍ହୈୟା ମୋରେ, ବଂଶୀ ବାଲେ କନ୍ହୈୟା ମୋରେ, ବଂଶୀ ବାଲେ କନ୍ହୈୟା ମୋରେ। ହେ କୃଷ୍ଣ, ହଁ। ତୋର ଭାବର ରଙ୍ଗେ ମତେ ଟିକେ ଦେ ରଙ୍ଗେଇ ଦେ। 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 ଗାନା କେନ୍ତା ଅଛେ ଭାଇ? ହଁ। ଆରେ ଟଲମଲ ଟଲମଲ ଡଙ୍ଗା ହେଉଛେ, ମଝା ନଦୀ ରହି ଯାଇଛେ। ଟଲମଲ ଟଲମଲ ଡଙ୍ଗା ହେଉଛେ, ମଝା ନଦୀ ରହି ଯାଉଛେ। ହେ ଟଲମଲ ଟଲମଲ ଡଙ୍ଗା ହେଉଛେ, ମଝା ନଦୀ ରହି ଯାଉଛେ। ହେ ପ୍ରଭୁ, ହଁ। ହେ ପ୍ରଭୁ କରୁଛେ, କରୁଛେ ତୋର ପାଦେ ଜୁହାର। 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 ଓ ଭାଇ, ହଁ। ମୁରଲୀ ବାଲେ ମୋହନ ପ୍ୟାରେ। ମୁଇଁ ନି ବାହାରେ ବହନ ପ୍ୟାରେ। ମୁଇଁ ନି ବାହାରେ ବହନ ପ୍ୟାରେ। ମୁଇଁ ନି ବାହାରେ ବହନ ପ୍ୟାରେ। ଓ ଭାଇ, 5000। ହଁ, ହଁ। ପହଲା ଗୀତ ଗାଇ ଶିଖ। ହଁ। ହେ ତୋର ଭାବର ରଙ୍ଗେ ମତେ ଟିକେ ଦେ ରଙ୍ଗେଇ ଦେ। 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 ତାରପରେ ଆମର ଭାଇ, ହଁ, ଶିବଙ୍କର କଥା ଆଲୋଚନା କରିଛନ୍। ହଁ। ଓ ଭାଇ, ତୁମକୁ କିଏ କହିଲେ ମୁଣ୍ଡମାଳାର କଥା? ହଁ। ତୁମର ମନେ ମନେ ହେଟା ଖାଲି ଜାଣିଛ କେଁ? ହଁ। ଶିବ ଶବ୍ଦର ଅର୍ଥ କାଣା ଜାଣିଛ? ହଁ। ଶିବ ଶବ୍ଦର ଅର୍ଥ ହେଲା ମଙ୍ଗଳ। ହଁ। ଏ ପିଲା, କିଛି ଜଣା ନାଇଁ ଭାଇ, ହଁ, ଖାଲି ତୁମେ କାମ ଚଲଉଛ। ହଁ। ବାବୁରେ, ଓ ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ଏ ଆଉ ଟାଇମ ନାଇନ। ଓ ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ଆଜ୍ଞା, ଆମେ ହରି କଥା, ହଁ, କି ଶିବ କଥା, ହଁ, କି ମାତା ଦୁର୍ଗାଙ୍କର କଥା, ହଁ, ଯାହାର କଥା ବି ହେଲା, ହଁ, ପୁରାଣ ଶାସ୍ତ୍ର କଥା ଆମେ ଶୁଣମା କାଏଁଥିର୍ ଲାଗି? କାଏଁଥିର୍ ଲାଗି? କି କହେମା କାଏଁଥିର୍ ଲାଗି? କାଏଁଥିର୍ ଲାଗି? ଇଥି କେନ୍ ଫଲ୍ ମିଲସି ଆମକୁ? ହଁ। ପ୍ରୟୋଜନମ ଅନୂଦ୍ଦିଶ୍ୟ ନ ମନ୍ଦୋପି ପ୍ରବର୍ତ୍ତତେ। ହଁ। ଗୁଟେ ମୂର୍ଖ ବି ବିନା କାରଣରେ କିଛି ନାଇଁ କରେ। ହଁ। ଆମେ ଯଦି ହରି କଥା କି ଶିବଙ୍କର କଥା ଆଲୋଚନା କରୁଛୁ, ହଁ, ହଁ, ତାର କାରଣ କାଣା? କାଣା? ଆରେ ଶୁଣି ଶୁଣାଇଲେ ଧନ୍ୟ ହେବ ମଣିଷ ଜନମ। ଶୁଣି ଶୁଣାଇଲେ ଧନ୍ୟ ହେବ ମଣିଷ ଜନମ। ଶୁଣି ଶୁଣାଇଲେ ଧନ୍ୟ ହେବ ମଣିଷ ଜନମ। ଅନ୍ତକାଳେ ନ ଦଣ୍ଡିବ କାଳ ସମନ। ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ହଁ। ଶୁଣ ଶୁଣ ସୁଜନ, ହଁ, ବାରେ ଦେଇଣ ମନ। ଶୁଣ ଶୁଣ ସୁଜନ, ବାରେ ଦେଇଣ ମନ। ବାବୁରେ, ଦିନକର ଘଟଣା କାଣା ହେଇଛେ? ହଁ। ଏ ପିଲା, ଆରେ ଏକ ଦିନେ ପାର୍ବତୀଙ୍କ ସହିତ ଈଶ୍ୱର ଆଜ୍ଞା ହିମାଳୟ ଶୃଙ୍ଗ ପରେ କରନ୍ତି ବିହାର। କରନ୍ତି ବିହାର ଭୋଳା, କରନ୍ତି ବିହାର, କରନ୍ତି ବିହାର ଭୋଳା, କରନ୍ତି ବିହାର, କରନ୍ତି ବିହାର ଭୋଳା, କରନ୍ତି ବିହାର, କରନ୍ତି ବିହାର ଭୋଳା, କରନ୍ତି ବିହାର। ଭାଇ, ତୁମର ଭୁଲ କେନ ରହେଲା, ଇଆଡ଼େ ଶୁନ। ହଁ। ଆଜ୍ଞା ମାତା ପାର୍ବତୀ, ହଁ, ଶିବଙ୍କୁ ହେନ୍ତେ ପଚରେଇ ଦେଇଛନ୍। ହଁ। ଏ ପିଲା, ପହେଲା ନାରଦ ଆସିକିରି ପାର୍ବତୀକେ ଜ୍ଞାନ ଦେଇଛନ୍। ହଁ। ବୁଝଲୁ? ହଁ। ତାର ପରେ ଯାଇକିରି ପାର୍ବତୀ ପଚରେଇଛନ୍, ହଁ, ଯେ ହେ ପ୍ରାଣପତି, ହଁ, ତୁମର ଗଳାରେ ଯେନ୍ ମୁଣ୍ଡମାଳ ପଡ଼ିଛେ, ହଁ, ସେ ମୁଣ୍ଡମାଳାଟା ଇଟା କିଏ କିଏ? ହଁ। ଇ କଥାଟା ନାରଦ କଳି ଲଗେଇଛନ୍ ଭାଇ। ହଁ। ପିତାମହ ସୁତ ଧୀମାନ ସର୍ବଲୋକୈକ ବାର୍ତ୍ତୈକ। ହଁ। ମୁନୀନାମଗ୍ରଗଣ୍ୟେଶ, ହଁ, ନାରଦେୟଂ ପ୍ରକୀର୍ତ୍ତିତା। ହଁ। ପଦେ ହେଲେ ହଉଛେ ଭାଇ? ନାଇଁ ହେବା। ମେଲା ଭୁତିଆ। ହଁ। ଖାଲି ମେଲା ଖାଉ କୀର୍ତ୍ତନ ଇଟା। ମେଲା ଖାଉ। ଏ ପିଲା, ହଁ, କାଣା ହେଇଛେ? ହଁ। ଆରେ ଶିବଙ୍କ ମୁଖକୁ ଚାହିଁ। ଶିବଙ୍କ ମୁଖକୁ ଚାହିଁ। ଶିବଙ୍କ ମୁଖକୁ ଚାହିଁ। ଶିବଙ୍କ ମୁଖକୁ ଚାହିଁ। ହଁ, ବୋଲନ୍ତି ପାର୍ବତୀ। ଜୟ ରାମ, ଜୟ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ। ହାତ ଯୁଡ଼ିକିରି କହୁଛନ୍ ମାତା ପାର୍ବତୀ। ହଁ। ଆରେ ପଚାରୁଛି ପ୍ରଶ୍ନ ଏକ। ପଚାରୁଛି ପ୍ରଶ୍ନ ଏକ। ପଚାରୁଛି ପ୍ରଶ୍ନ ଏକ। ପଚାରୁଛି ପ୍ରଶ୍ନ ଏକ। ଆହା କୁହ ପ୍ରାଣପତି। ଜୟ ରାମ, ଜୟ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ। ବାବୁରେ, ହଁ, ଯେତେବେଲେ ଇ କଥା ପଚରେଇଛନ୍, ହଁ, ମୋର୍ ଭାଇ ବୋଇଲେ, ହଁ, ଯେ ପାର୍ବତୀ, ହଁ, କିଏ? କିଏ? ଶିବଙ୍କର ଗଳାରେ ଯେନ୍ ମୁଣ୍ଡ ଅଛେ, ହଁ, ସେଟା ପରେ ପାର୍ବତୀଙ୍କର ମୁଣ୍ଡ। ହଁ। ଠିକ ଅଛେ ଭାଇ। ହଁ। କିନ୍ତୁ ଯୁଗ ଯେତେବେଲେ ପ୍ରଳୟ ହେସି, ହଁ, ଶାସ୍ତ୍ର ପ୍ରମାଣ କରୁଛେ ଭାଇ। ହଁ। ରାମଟିଙ୍ଗାଲୁ ଭାଇ, ଟିକେ ଟିକେ ବହି ବି ପଢ। ହଁ। ଯଦି କୀର୍ତ୍ତନ ଆଗକେ ନେବ, ହଁ। ଲେଖା ହେଇଛେ, ହଁ। ଚତୁର୍ଯୁଗ ମହାଯୁଗ ଯୁଗ ମେ କସ୍ତରୀ ମନୁ। ହଁ। ମନୁ 14 କଳ୍ପ, କଳ୍ପ 14 ପ୍ରଣ। ହଁ। ପ୍ରଣ 20 ଚ ଇନ୍ଦ୍ର, ଶତ ଇନ୍ଦ୍ର ବିନାଶାୟ ବ୍ରହ୍ମଣାଦିନ ମୁଚ୍ୟତେ। ହଁ। ବ୍ରାହ୍ମଣାଂ ଶତ ସଂଖ୍ୟାନି ନିମିଷାର୍ଦ୍ଧ ମହେଶ୍ୱର। ହଁ। ମହେଶ୍ୱର ଶତାନି ଚ ପାର୍ବତୀ କେଶ ବନ୍ଧନ। ହଁ। ପାର୍ବତୀ ଶତ ସଂଖ୍ୟାନି, ହଁ। ମହାପ୍ରଳୟ ଉଚ୍ୟତେ। ଯେତେବେଲେ ଆଜ୍ଞା, ହଁ। ସୃଷ୍ଟିରେ 1000ଟା ଶିବ ଭୋଗ ହେସନ୍, ହଁ। ପାର୍ବତୀ ଥରେ ନିଜର କେଶକେ ବାନ୍ଧସନ୍। ହଁ। ବଏଲେ ଚିନ୍ତା କର, ହଁ। କେତେ ଆଗେ ରହିଲେନ ପାର୍ବତୀ, ହଁ। କେତେ ପଛେ ଅଛନ୍ ଶିବ। ହଁ। ଏ ପିଲା, ହଁ। କଥା କାଟି ପାରୁଛ ଭାଇ? ହଁ। କୀର୍ତ୍ତନକେ କୀର୍ତ୍ତନ ହିସାବେ ନିଅ ହୋ। ହଁ। ସବୁଦିନ ଟିଙ୍ଗାଲୁ ବୁଦ୍ଧି। ହଁ। ଆରେ କିଛି ନାଇଁ। ଛାଡ଼ି ଦିଅ, ଛାଡ଼ି ଦିଅ। କେନ୍ ଜାଗାରେ ଜ୍ଞାନ ଶୁନେଇଛନ୍? ହଁ। ଆରେ ଏକାମ୍ର କାନନେ ଜାନ। ଏକାମ୍ର କାନନେ ଜାନ। ଆରେ ଏକାମ୍ର କାନନେ ଜାନ। ଏକାମ୍ର କାନନେ ଜାନ। ଏ ପିଲା। ଆରେ ହର ଗୌରୀ ଯାଇ। ହର ଗୌରୀ ଯାଏ, ହର ଗୌରୀ ଯାଏ, ହର ଗୌରୀ ଯାଏ, ହର ଗୌରୀ ଯାଏ, ହର ଗୌରୀ ଯାଏ। ଆରେ ମନ ଆନନ୍ଦିତେ ଜାନ। ମନ ଆନନ୍ଦିତେ ଜାନ। ମନ ଆନନ୍ଦିତେ ଜାନ। ମନ ଆନନ୍ଦିତେ ଜାନ। ଆଜ୍ଞା ପ୍ରବେଶିଲେ ତହିଁ। ପ୍ରବେଶିଲେ ତହିଁ, ପ୍ରବେଶିଲେ ତହିଁ, ପ୍ରବେଶିଲେ ତହିଁ, ପ୍ରବେଶିଲେ ତହିଁ, ପ୍ରବେଶିଲେ ତହିଁ। ଭାଇ, ଜ୍ଞାନ ପଛେ, ହଁ। ସେଟା ଖାଲି ଜ୍ଞାନ ନାଇଁ ଥାଇ। ହଁ। ଶିବ ଯେନ୍ଟା ଶୁନେଇଥିଲେ, ହଁ। ଜ୍ଞାନ ପୂର୍ବରୁ ଗୁଟେ ଶବ୍ଦ ଲାଗିଛେ ବ୍ରହ୍ମ। ହଁ। ବ୍ରହ୍ମ କାହାକୁ କୁହାଯାଏ? କାହାକୁ କୁହାଯାଏ? କାଲ ବୁଝେଇଥିଲି ହେନ, ଫେର୍ ଇନ ବୁଝାମି କେଁ? ହଁ। କାଁ କୀର୍ତ୍ତନ କରୁଛ ହୋ ଭାଇ? ହଁ। ଖାଲି ସମ୍ବଲପୁରୀ ଡ୍ରେସ, ହଁ। କିଲ୍ଲା ଗଗା ଉଦକା ଟେକା ଧୁତି ଡ୍ରେସଟା ସାର୍। ହଁ। ବୁଦ୍ଧି ନାଇଁ, ଜ୍ଞାନ ନାଇଁ, ସବୁ ଛେନାର ଖାର। ହଁ। ଖାର। ଏଇଟା ପଣକି ଟାନ୍। ହଁ। ଆସୁ। ହଁ। ଏ ପିଲେ! ପିଲାମାନେ ବୋ! ଏ ପିଲେ! ଆମର ବାବଲି ଭାଇ, ହଁ। ଗୁରୁ ବନ୍ଦନା ବଜେଇଛନ୍ ହୋ। ହଁ। ରାଜେଶ, ହଁ। ସେ ଗୁରୁ ବନ୍ଦନା ଶୁନଲେ ହସି ହସି ଅଥା ହେଇଯିବ। ହଁ। ଆଦ୍ୟ ପ୍ରଣମିତ କୁଲୁତ ମୁଦଙ୍ଗ। ମୁଦଙ୍ଗ। ସତୀଚ୍ୟୁତ ବନ୍ଦିତ ପଦାତ୍ରି ଭଙ୍ଗ। ଭଙ୍ଗ। ସଚିଦାନନ୍ଦ ବିଗ୍ରହ ମୂଲତି। ମୂଲତି। ପ୍ରଣମ୍ୟହଂ ପ୍ରଣମ୍ୟହଂ ମୃଦଙ୍ଗ ବଜତି। ବଜତି। ବୁଆ ଗୋ ତୋର ବଜତି। ମାର ହାତ କିନ୍ଦରୁଥିଲେ। ହୋ, ହୋ, ଶ୍ଲୋକଟେ ବଜାବ, ଅଧା ବଜାବ। ହଁ। ହଁ। ସଚିଦାନନ୍ଦ ବିଗ୍ରହ ମୂରତି କେତେବେଲେ ବଜାଲ ତ ମୁଇଁ ନାଇଁ ଜାନି ପାରିଲି ଭାଇ। ହଁ। ସଚିଦାନନ୍ଦ ବିଗ୍ରହ ମୂରତି ନାଇଁ ବଜେଇକିରି, ହଁ। ପ୍ରଣମ୍ୟ ପ୍ରଣମ୍ୟ ମୃଦଙ୍ଗ ବଦତି। ବାବୁ ମହାଦେବଙ୍କ ଲାଗି ଏଇଛୁ। ହଁ। ଗୁରୁକେ ଚିନ୍ତା କରିକି ଗୁଟେ ଶିବ ତାଣ୍ଡବ ଜାଣିଛୁ ବୋଲେ ବଜା। ବିଲକୁଲ ତମା ଗୁରୁ। ତାଣ୍ଡବଟେ ଦେ। ହଁ। ହଁ। ଏ ପିଲେ! ଆମର ନରେନ୍ଦ୍ର ଦା ବି ବଇଛନ୍। ହଁ। ଯାହା ବି ହଉ ରେ ବାବୁ। ହଁ। ଆମେ ଗୁଟେ ଛୋଟ କଳାକାର। ହଁ, ହଁ। ତାକର ଆଶୀର୍ବାଦରୁ, ହଁ, ହଁ। ଏତ୍କି ଦୂର ଆଇଛୁ। ହଁ, ହଁ। ଆମର ନରେନ୍ଦ୍ର ଦାଦା, ହଁ। ତାକର ଦେହ ବି ଟିକେ ଭଲ୍ ହେଇଯାଇଛେ। ହଁ, ହଁ। ଆମେ ସବୁ ଇଟା ଦେଖିକିରି ବହୁତ ଖୁସ ରେ ବାବୁ। ହଁ, ହଁ। ବାବୁ ରେ! କେନ୍ତା ଅଛେ ବାଦ୍ୟ? କେନ୍ତା ଅଛେ? ଡିମ୍ ଫିଡିମ୍ ଫିଡମ୍ ମରୁଡ଼ା କାହାକା ପ୍ରହାକା। ପ୍ରହାକା। ଡିମ୍ ଫିଡିମ୍ ଫିଡମ୍ ମରୁଡ଼ା କାହାକା ପ୍ରହାକା। ପ୍ରହାକା। ଘଣ୍ଟି ନାନିଲ ଘଣ୍ଟା ଘର ଘରିକା। ଘର ଘରିକା। ଘଣ୍ଟି ନାନିଲ ଘଣ୍ଟା ଘର ଘରିକା। ଘର ଘରିକା। ମାଘସ୍ୟ ବନପତି ସହର ବମ୍ ବମ୍ ବଙ୍କା ନାଳ ଶମ୍ଭୁ। ଶମ୍ଭୁ। ବମ୍ ବମ୍ ବଙ୍କା ନାଳ ଶମ୍ଭୁ। ଶମ୍ଭୁ। ବମ୍ ବମ୍ ବଙ୍କା ନାଳ ଶମ୍ଭୁ। ଶମ୍ଭୁ। ପହଲା ହାତ କିନ୍ଦରୁ ଦେଖିନି, ଟିକେ ଟ୍ରାଏଲ କର ତ। ହଁ, ହଁ। ହଁ। କାଁ ହେଲା ବୋ? ଭାତ ନାଇଁ ଖାଇ କାଁ ଆଜକା? ଟାଇମ ନାଇଁ ନ, ଆର୍ 5 ମିନିଟ ଅଛେ। ହଁ, ହଁ। ହଁ, ଦେ ଦେ, ହାତ ବାଦ୍ୟ। ହଁ, ହଁ। ହଁ, ହଁ, ହଁ। ଆକାଶ ପାତାଲ, ଆକାଶ ପାତାଲ। ଟିକେ ଫରକ ନୁହେଁ ଏଇଟା। ହଁ। ଘଣ୍ଟି ନାନିଲ ଘଣ୍ଟା ଘର ଘରିକା, ଘଣ୍ଟି ନାନିଲ ଘଣ୍ଟା। ଘରଘରିକା। ହଁ। ବମ୍ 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 କନାଲ ଶମ୍ଭୁ, ବମ୍ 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 କନାଲ ଶମ୍ଭୁ, ବମ୍ ବମ୍ କନାଲ ଶମ୍ଭୁ। ବାବୁ ରେ! ହଁ। ଆମର୍ ବାବଲି ଭାଇ, ହଁ, ପ୍ରଶ୍ନ ପଚରେଇଥିଲେ, ହଁ, ଏ ଶବ୍ଦଟା କାଣା ବୋଇଲେ? ହଁ। ବାବୁ ରେ! ଇଟା ହଉଛେ ଶବ୍ଦ ବ୍ରହ୍ମ ଭାଇ। ହଁ। ଇଟା ହଉଛେ ଶବ୍ଦ ବ୍ରହ୍ମ। ହଁ। ଆର୍ ଯଦି ମୋରଟା ନାଇଁ ହେଲା, ମୋରଟା ତ ହଲେଇ ଦେଲୁ, ଉଠିଲେ କହେବୁ। କହେବୁ। ହଁ। ଆମର୍ ଆଡୁ ଗୁଟେ ଅଛେ। ହଁ। ମୋର୍ ବାବଲି ଭାଇକେ, ହଁ, ଗୁଟେ ବିନା ମାତ୍ରାର ବାଦ୍ୟଟେ ବଜାବେ। ହଁ। ଆର୍ କିଛି ନାଇଁ। ହଁ। ଉଠୁନ୍ ସାର୍। ହଁ। ଆର୍ ଯଦି ଜାନିଛ, ହଁ, ଗୁଟେ ରାବଣ କୃତ ଶିବ ତାଣ୍ଡବଟେ ବଜାବେ। ହଁ, ହଁ। बोलो भाई प्रेम से। ଜୟ ରାଧେ। ଆରେ ମନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ଆରେ ମୁଇଁ ମୁଇଁ ବୋଲୁଛୁ, ଦିନେ ଭୁଇଁ ପଡ଼ିଯିବୁ ରେ। ଫେର୍ ଚଟନି ଅଛେ। ହଁ। କାଣା ସେଟା? ହଁ। ମରା, ମରା ରେ, ଇନୁ ଗଲେ ଜଲଦି ଖାଇଦେବୁ। ତୋର ଭାଇଟେ ନୁହେଁ କାଁ? क्या बात, क्या बात। ତାକେ ଭାଇ ବୋଲବୁ କାଁ? ଦଦା ବଲ, ଦଦା ବଲ। ହଁ। ମରା, ହଁ, ମରା ରେ। ତାର କଥା ନାଇଁ ମାନବ। ହଁ। ବନ୍ଦ କରିଦେବ, ତାର ଦିଗ ଆଡ଼େ ନାଇଁ ଯିବ, ଫସି ଯିବ ନା ହେଲେ। ହଁ। କାଁ ବୋଲଛେ? ଆରେ ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। କାଁ ବୋଲଛେ? ଆରେ ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ଆରେ ମୁଇଁ ମୁଇଁ ବୋଲୁଛୁ, ଦିନେ ଭୁଇଁ ପଡ଼ିଯିବୁ। ମୁଇଁ ମୁଇଁ ବୋଲୁଛୁ, ଦିନେ ଭୁଇଁ ପଡ଼ିଯିବୁ। ଆରେ ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମୋର୍ ଭାଇର ପ୍ରଶ୍ନ ଦେଖ। ହଁ। ଭାଇ ସାଧାରଣ ପ୍ରଶ୍ନ ମାନେ ପଚରଉଛ। ହଁ। ଭଗବାନ ଶିବ କେବେ ବୃଷଭ ରୂପ ଧାରଣ କରିଥିଲେ? ହଁ। ଦିନେ ଭଗବାନ, ହଁ, ଶିବ ଆସିଥିଲେ, ହଁ, ବାବୁରେ ମର୍ତ୍ତ୍ୟକେ, ହଁ, ଭଗବାନ କୃଷ୍ଣଙ୍କର ମାୟା ଦେଖବାର ଲାଗି, ହଁ, କୃଷ୍ଣଙ୍କର ଲୀଳା ଦେଖବାର ଲାଗି, ହଁ, ବୃନ୍ଦାବନରେ, ହଁ, ବୃଷଭ ରୂପ ଧାରଣ କରି, ହଁ, ଭଗବାନଙ୍କର ମାୟାକୁ ଦର୍ଶନ କରିଥିଲେ ରେ। କିନ୍ତୁ ଶିବଙ୍କର ତିନ ପୁରଖାର ନାଁ ଭାଇ। ହଁ। ମୁଇଁ 17ଟା ନାଇଁ ପଚରେ। ହଁ। ଆରେ ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମୁଇଁ ମୁଇଁ ବୋଲୁଛୁ, ଦିନେ ଭୁଇଁ ପଡ଼ିଯିବୁ ରେ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ଆରେ ଇ ଦୁନିଆ ଦୁଇ ଦିନିଆ, ସାରା ନେଇ ପାରି ଯିବୁ। ଇ ଦୁନିଆ ଗାବେ ମନକେ ଲଗେଇଥିଲୁ।